ໝາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເສັງນະຄະເນາະ. ມື້ນີ້ກໍແມ່ນຍາໃນວັນທີ 22 ເດືອນທັນວາ 2025 ນະຄະ. ບຸນດາເນີລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງເຮືອບິນຂອງສີຊຶກມານເອົາໝາກໂລປ່ອຍໃສ່ ທີ່ລຽນໝາກໜັງ ວຽງເມືອງກຸດປອດອອກນະຄະ. ລູກອ່ອນລຽນໝາກໜັງຕາຍສາມເກາະ ບາດເຈັບສີ່ເກາະນະຄະ. ດຽວຕັ້ງຂ່າວງາວໃນຊຽວກໍມາຝາກຕອນປັນພີ່ນ້ອງເຂົາກ່ອນນະຄະ. ຕັບກາຫາວຂອງສີຊຶກມານເອົາເຮືອບິນປ່ອຍໝາກໃສ່ຕາງປອດອອກວຽງເມືອງກຸດ ອັນຕັບຊຶກຕາງ TNLA ກຸມກຳໄວ້ນັ້ນເສຍແລ ເຮັດໃຫ້ລູກອ່ອນອັນຕຶກລຽນໝາກໜັງນັ້ນ ໄດ້ລູກຕາຍເຖິງຕີກວ່າສາມເກາະ ແລະ ບາດເຈັບອຳຍອມສີ່ເກາະນະຄະ. ເມື່ອໃນວັນທີ 21 ເດືອນອອກໂທເບີ ໃນປີ 2025 ໃນຍາມວາຍວັນ ຈຳໝອກ 3 ໂມງນັ້ນ ຊຶກມານເອົາເຮືອບິນແກັດໄຟຕາເຂົ້າປ່ອຍໝາກໂລໜຶ່ງລູກ ລົງໃສ່ທີ່ໂຮງລຽນໝາກໜັງ ອັນມີທີ່ຮິມກ້ອງການຕອງ ກ້ອງໃຕ້ ເຮັດໃຫ້ໂຮງລຽນໝາກໜັງໄດ້ລູກກວາຍຍອກຍ່ອຍກວ່າເສັງນະຄະ. ຄົນເມືອງໃນພື້ນທີ່ກໍໜຶ່ງລາດແນວ່າ ໃຈເຂົາເອົາເຮືອບິນໃນມາປ່ອຍໝາກລົງໃສ່ຕາສອງລູກຄະ ຕົກໃສ່ທີ່ເຈດີພະລາຫາສູນນັ້ນໜຶ່ງລູກຄະ. ທີ່ນັ້ນໄດ້ກໍມີຄົນເຕີນຳໄວ້ຄະ ອຳໄດ້ຮູ້ລາຍຫົວຍ່ອຍມັນ ກ້ວຍກາຍາມດຽວໄດ້ກໍໄດ້ວ່າມີຄົນຕາຍສາມເກາະຍາວຄະ. ອັນປ່ອຍໝາກໃສ່ແທ່ງພາຍຫຼັງແທ່ງໜຶ່ງລູກໃນປ່ອຍໃສ່ເປັງຊອຍໃນເຂົາ ລາດໃນໜັງໃນ. ໃນວັນທີ 20 ເດືອນອອກໂທເບີ ຄາວຍາມກາງຄ່ຳ 8 ໂມງ ເມື່ອວານໃນກໍຂອງສີຊຶກມານເອົາເຮືອບິນປ່ອຍໝາກໃສ່ໃນແຖວກາດວຽງເມືອງງອນັ້ນເສຍແລ ຄົນເມືອງໃນພື້ນທີ່ຕາຍເຖິງຕີສອງເກາະ ບາດເຈັບສອງເກາະນະຄະ. ສຽມກາເຮັດໃຫ້ໄຟໄໝ້ລຸກໄໝ້ແປດຮ້ານຂາຍໂຄຂອງຕັ້ງນຳນະຄະ. ແຕ່ຕົ້ນເດືອນອອກໂທເບີນັ້ນມາຕໍ່ເຖິງຍາມດຽວໃນ ຍ້ອນເປີຂອງສີຊຶກມານເອົາເຮືອບິນປ່ອຍໝາກໃສ່ບ້ານແລະວຽງໃນພື້ນທີ່ໜ້າດິນອັນຕັບຊຶກຕາງ TNLA ເຂົາກຸມກຳນັ້ນແລະ ເຮັດໃຫ້ມີຄົນເມືອງລູກຕາຍຈອມ 47 ເກາະ ໃນນັ້ນປະດັງດູອັນເກົ້າເກາະ ແລະ ບາດເຈັບ 46 ເກາະ ໃນນັ້ນປະດັງດູອັນ 10 ເກາະນະຄະ. ເອົາຄະ ນັ້ນກໍເປັນຜາງຫ້າງນະຄະເນາະ ພາຍຫຼັງຂອງສີຊຶກມານປ່ອຍໝາກໃສ່ທີ່ໂຮງລຽນໝາກໜັງນະຄະ ທີ່ວຽງເມືອງກຸດນະຄະເນາະ ເຮັດໃຫ້ມີລູກອ່ອນຕາຍຈອມສາມເກາະນະຄະ. ນັ້ນກໍຍິນເສຍດາຍມາກຈອມຄົນໃນໜ້າເຮືອນລູກອ່ອນເຂົາເຕະນະຄະ. ເຫຼືອເສຍແນມການະຄະ ຕັບກາຫາວຂອງສີຊຶກມານປ່ອຍໝາກໃສ່ບ້ານລ້ານແສແທ່ງນະຄະ. ເມື່ອໃນວັນທີ 21 ເດືອນອອກໂທເບີ ເມື່ອໃນຄາວຍາມກາງວັນ 11 ໂມງ 30 ມິນິດນັ້ນ ຊຶກມານເອົາເຮືອບິນປ່ອຍໝາກໂລລົງໃສ່ບ້ານຄັງ ທີ່ບ້ານລ້ານແສນັ້ນແລະ ເຮັດໃຫ້ໄຟລຸກໄໝ້ແປດຮ້ານຂາຍໂຄຄົນເມືອງຫຼັງໜຶ່ງນະຄະ. ເຮືອບິນປ່ອຍໝາກໂລໃສ່ຕາສີ່ລູກເສຍແລ ຕົກແຕກໃສ່ໃນຮ້ານຂາຍໂຄຮິມໂຂບ້ານລ້ານແສນັ້ນເສຍ ເຮັດໃຫ້ເປັນໄຟລຸກໄໝ້ແປດໃນ ແຫຼ່ງຂ່າວໃນຕັບຊຶກຂາງ KIA ລາດກວາຍທາງສື່ຂ່າວເຕີ 74 ມີເດຍໄວ້ໜັງໃນ. ຄົນເມືອງໃນພື້ນທີ່ລາດແນວ່າ ໃຈເຍົາຄະ ເຮືອບິນໃນເປັນເຮືອບິນ Y-12 ມາປ່ອຍໝາກໂລໃສ່ສີ່ລູກຄະ ອັນປ່ອຍໃສ່ກ້ຳໃນເຕີໃສ່ຮ້ານຂາຍໂຄ ອັນມີທີ່ຮິມໂຂນັ້ນເສຍແລ ເຮັດໃຫ້ເປັນໄຟລຸກໄໝ້ກວ່າຄະ. ພໍເຍົາກໍອັນປ່ອຍໃສ່ແທ່ງພາຍຫຼັງລູກໜຶ່ງນັ້ນໄດ້ກໍອຳແຕກຄະ ເຕີຍາຜາຫືອຳເຕີຍາແຕ່ກໍອຳໄດ້ຮູ້ຄະວ່າໃນ. ກ່ຽວກັບເລື່ອງເຮືອບິນມາປ່ອຍໝາກໃສ່ນັ້ນແຕ່ກໍ ຈອງມີຄົນເມືອງລູກຕາຍບາດເຈັບຫືໃນນັ້ນແຕ່ກໍ ຢູ່ທີ່ທາງສື່ຂ່າວເຂົາກໍຕັ້ງຕຶກຈອບທັດດ້ວຍລາຍຫົວຍ່ອຍມັນແທ່ງຢູ່ນະຄະ. ອ່ອງທີ່ໝາກແຕກນັ້ນໄດ້ຮູ້ວ່າເປັນປອດພາຍເນີບ້ານລ້ານແສນັ້ນເສຍແລະ ໝາກໂລຕາລູກໜຶ່ງແຕ່ກໍອຳໄປແຕກວ່ານະຄະ. ທີ່ບ້ານລ້ານແສອັນຕັບຊຶກຂາງ KIA ກຸມກຳໄວ້ນັ້ນ ຕັບກາຫາວຊຶກມານເຂົາໃກ້ໆກວ່າປ່ອຍໝາກໃສ່ເສຍແລ ເມື່ອໃນວັນທີ 10 ເດືອນອອກໂທເບີນັ້ນກໍ ຍ້ອນເປີຖືກເຮືອບິນປ່ອຍໝາກໃສ່ເຊິ່ງໃນແລະ ຄົນເມືອງໄດ້ຮັບບາດເຈັບສາມເກາະນະຄະ. ເມື່ອໃນເດືອນເຊັບເທັມເບີ ປົນມານັ້ນກໍຕັບກາຫາວຊຶກມານ ຢາມເອົາເຮືອບິນກວ່າປ່ອຍໝາກໃສ່ສອງປອກເສຍແລ ເຮັດໃຫ້ຄົນເມືອງໄດ້ລູກຕາຍຊ້ຳສາມເກາະ ບາດເຈັບສີ່ເກາະ ໃນນັ້ນປະດັງລູກອ່ອນໜຶ່ງເກາະເໝືອນກັນນະຄະເນາະ. ອັນນີ້ໄດ້ຫັນວ່າທາງຝ່າຍຊຶກມານເຂົາຂັດໃຈປ່ອຍໝາກຕຶກເຢີໃນພື້ນທີ່ ອັນຕຶກມີປາງຕຶກກັນຕາງຊຶກມານນັ້ນນະ ບໍ່ໄດ້ເປັນໃນພື້ນທີ່ຕາງ TNLA ເຂົາຫື ໃນພື້ນທີ່ຊຶກຂາງເຂົາກຸມກຳຫືເສຍມເຈີໃນນະຄະເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ RCSS/SSA ເຂົານະຄະເນາະ ຊ່ອຍຄົນເມືອງປາດເຂົ້າ ແລະ ເມຕັງນະຄະ. ອີງເໜືອເງົາລາຍໃນພື້ນທີ່ເສຍແລ ກໍຊຶກກໍຫານ RCSS/SSA ນະຄະເນາະ ຊ່ອຍແຖມຄົນເມືອງປາດເຂົ້າ ແລະ ເມເສັ້ນຕາສາຍຕັງ ຈອມໃນບ້ານໃນໜ້າທີ່ອັນເຂົາກຸມກຳນະຄະ. ໃນວັນທີ 21 ເດືອນອອກໂທເບີ 2025 ນະຄະເນາະ ກໍຊຶກກໍຫານໃນຕັບຈຸ້ມ 727 RCSS/SSA ນະຄະ ຊ່ອຍປາດເຂົ້າໃນເຈວຽງເມືອງຕຸນ ແລະ ເຈວຽງເມືອງສາດ ເໝືອນໜັງເມື່ອໃນວັນທີ 20 ເດືອນອອກໂທເບີ 2025 ນັ້ນກໍໄດ້ຊ່ອຍເມຕັງໃນເອີ່ງວັນນາ ເຈວຽງເມືອງຕຸນເໝືອນກັນນະຄະ. ເມື່ອເດືອນໃນເປັນພ້ອງປາດເຂົ້າເຍົາ ແລະ ອີງເໜືອແຮງຄົນມີນັ້ນເສຍແລ ຕັບຊຶກ RCSS ເຕຂັດໃຈຊ່ອຍແຖມຈອມໜັງປອງເປັນໄດ້ນະຄະ. ອັນນີ້ກໍເປັນຜາງຫ້າງທາງຝ່າຍຕັບຊຶກເຊິ່ງໃຕ້ RCSS/SSA ເຂົານະຄະເນາະ ລົງຊ່ອຍແຖມພໍ່ແມ່ຄົນເມືອງໃນພື້ນທີ່ນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຈຸ້ມກໍລິກລາຍເມືອງປັນນະຄະເນາະ ຈັດປາງກັນຕໍ ແລະ ມອບໃບຍົກຍ້ອງປັນຜູ້ຮັກສາລິກລາຍໄຕປານສືບປານນະຄະ. ເມື່ອໃນວັນທີ 20 ເດືອນອອກໂທເບີ 2025 ນີ້ນະຄະເນາະ ຢູ່ທີ່ຈຸ້ມກໍລິກລາຍ ແລະ ພີເງດໄຕວຽງເມືອງປັນນະຄະ ໄດ້ອ່ອນການຈັດເຮັດປາງກັນຕໍ ແລະ ມອບໃບຍົກຍ້ອງປັນຜູ້ໃຫຍ່ຄົນຫຼວງ ເຈີນຢາມຕົງໜຶ່ງໃນການລິກລາຍມາເຂົ້າເຖິງ ແລະ ຮັກສາປົກປ້ອງລິກລາຍໄຕມາປານສືບປານ ອອງທີ່ໂຮງຫໍກໍລິກລາຍໄຕວຽງເມືອງປັນ ເຊິ່ງໄດ້ປະຈານ ຈຸດານລາງເຄີນະຄະ. ອັນໄດ້ກັນຕໍ ແລະ ມອບປັນໃບຍົກຍ້ອງນັ້ນນະຄະເນາະ ໄດ້ມີເໝືອນດັ່ງ ໜຶ່ງ ປໍເຖົ້າໂມກີ ສອງ ລຸງເສຍລາວຸນນະຄະ ສາມ ລຸງອອງທຸນ ສີ່ ລຸງອົງມິນນະຄະເນາະ ຫ້າ ໝໍສອນຈາມໝອງນະຄະ ຫົກ ລຸງອູ ເຈັດ ລຸງປີ ແປດ ລຸງພໍກ້າ ເກົ້າ ລຸງປຸງຍາ 10 ລຸງຈະເລຈິງຕານະຄະເນາະ 11 ໝໍສອນຫຼົງ ລຸງຈາຍປີ 12 ລຸງເຮັງຈອມຍາ 13 ເສຍມາກີອອງນະຄະເນາະ 14 ແມ່ຈ້າງແພ 15 ເສຍມາຈໍ ຊື່ໃນວ່ານະຄະ. ເຂົາເຈົ້າໃນໄດ້ຕົງໜຶ່ງໃນການລິກລາຍໄຕມາຕໍ່ເຖິງຍາມດຽວໃນເສຍແດ່ ບາງເຈົ້າກໍຍັງຕຶກຢູ່ໃນຈຸ້ມກໍລິກລາຍໄຕ ປົກປ້ອງຖິ້ງຊິມລິກລາຍໄຕມາຢູ່ນະຄະ. ອັນນີ້ກໍເປັນຂ່າວງາວດີດັງ ຝ່າຍ RCSS ເຂົາລາຍງານລົງໄວ້ນະຄະ. ສືບເສຍແລ້ວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບໄປລອງ ຊຶກມານເຂົ້າກວດທັດທີ່ເຂດພາກ ອັນຊື່ສຽງລືລັງ ທີ່ໃນເຈວຽງມຽວວັດຕີນະຄະເນາະ ຍຶດຊິມໄດ້ເຄື່ອງໃຊ້ຄົວຕື້ ອັນກ່ຽວຂ້ອງຈ້ອງຈຸ້ມກຽພຽນຕັ້ງນຳນະຄະ. ເຂົາສີຊຶກມານເຂົ້າກວດທັດທີ່ເຂດພາກນະຄະເນາະ ອັນຊື່ສຽງລືລັງ ທີ່ໃນເຈວຽງມຽວວັດຕີ ອັນຕິດຈັບກັນຕັ້ງແດນດິນໄທເມືອງມານນັ້ນເສຍແລ້ວ ຍຶດຊິມໄດ້ເຄື່ອງໃຊ້ຄົວຕື້ ອັນກ່ຽວຂ້ອງກັນຕັ້ງຈຸ້ມແດນກິນເງິນໃນອອນລາຍກຽພຽນນັ້ນນະຄະ. ພ້ອມເມື່ອຊຶກມານເຂົາເຂົ້າກວດທັດທີ່ເຂດພາກນັ້ນນະຄະເນາະ ອຳຫັນເບິ່ງພາງຫ້າງອັນຫຼາກຫຼາຍສັງເສຍແລ້ວ ຍຶດໄດ້ເຄື່ອງຮັບແຫຼ່ງວາຍຟາຍອິນເຕີເນັດ ສະຕາລິງ ຕາ 30 ອັນ ແລະ ເຄື່ອງໃຊ້ຄົວຕື້ ອັນຕັ້ງໄວ້ຕາກັບສືບຢອກແລ່ນ ອຳຈອມໝາຍມີນັ້ນເສຍແລ້ວນະຄະເນາະ. ພ້ອມເຂົ້າກວດທັດນັ້ນ ໄດ້ຫັນປາທີ່ຢູ່ຕັນເຊົາ ຊັ້ນຫຼຽວ 10 ຫຼັງ ສອງຊັ້ນ 100 ຫຼັງ ແລະ ເຮືອນເຕີກສີ່ຊັ້ນ 20 ຫຼັງ ເຮືອນເຕີກຫ້າຊັ້ນ ສອງຫຼັງ ຫ້ອງແຖວໜຶ່ງຊັ້ນ ອັນຕຶກກໍ່ສ້າງຢູ່ຕາ 10 ຫຼັງ ແລະ ຫ້ອງແຖວກາດສອງຊັ້ນ 30 ຫຼັງ ໂຮງເກັບຂອງຊັ້ນຫຼຽວ 15 ຫຼັງ ໂຮງເກັບຂອງສອງຊັ້ນ 20 ຫຼັງ ແລະ ໂຮງເກັບຂອງສີ່ຊັ້ນ 10 ຫຼັງ ແລະ ຫ້ອງຢອດຢາສອງຊັ້ນ 21 ຫຼັງ ເຮືອນເຕີກສາມຊັ້ນ 10 ຫຼັງ ເຮືອນເຕີກສີ່ຊັ້ນຫ້າຫຼັງ ເຮືອນເຕີກຫ້າຊັ້ນຫ້າຫຼັງ ຫ້ອງປັນຍາຊັ້ນຫຼຽວສອງຫ້ອງນະຄະ. ນອກເຫຼືອເສຍນັ້ນກໍ ຂອງສີຊຶກມານເຂົາຍັງລັດປະແທງວ່າ ໃນທີ່ຢູ່ຕັນເຊົາເຊິ່ງໃນໄດ້ຫັນມີຄົນທັງໝົດ 2198 ເກາະນະຄະ. ໃນນັ້ນທີ່ເປັນຜູ້ຊາຍ 1645 ເກາະ ແລະ ຜູ້ຍິງ 455 ເກາະ ພາຍໂຮມລົມ 98 ເກາະນະຄະ. ຂອງສີຊຶກມານລັດວ່າ ກ່ຽວກັບລອງກໍ່ສ້າງທີ່ຢູ່ຕັນເຊົາ ແລະ ທີ່ດິນໃນເຮືອນເຕີກເຂດພາກນັ້ນ ອຳຫັນມີຜືນລິກອັນເປັນທາງການເສຍແລ້ວ ເມື່ອວ່າຮ້ອງຜູ້ມີປຸນພອນເຂົ້າມາຈຸດນັ້ນ ເຂົາອຳມາທີ່ນັ້ນ ແລະ ໄດ້ສືບເອົາເລື່ອງກວ່າໃນ ແລະ ຫັນຂອງສີຊຶກມານປຸນພາບປະໄວ້ດັ່ງໃນ. ຂອງສີຊຶກມານຄືນກຸມກຳໄລວຽງມາເລເກກໍເຊມການະຄະ ໄດ້ເຂົ້າພຽວລ້າງປາທີ່ເຂດພາກ ອັນເປັນທີ່ຕັ້ງການມັກມີຂອງຈຸ້ມແດນກິນເງິນກຽພຽນນັ້ນເສຍແລ້ວ ລັດວ່າໄດ້ຫັນມີຄົນເຮັດການ 2000 ເກາະປາຍເສຍດາ ກ້ອຍກາອຳປືນເນແຄບຫ້າງ ຄົນເຈີນຖືກຕີຍອບເຈີນນັ້ນປານະຄະ. ໂຮງການກຽພຽນເຂດພາກອັນຂອງສີຊຶກມານເຂົ້າກວດທັດພຽວຢູ່ຍາມດຽວນັ້ນ ເປັນໂຮງການອັນຕັບປະແລນເດັນປີຈຽບຢ່າງເຜິກເຈົ້າຫານ ເຈົ້າຄິດຕູອ່ອນໂຫກຸມກຳໄວ້ນະຄະ. ໂອເຄ ນັ້ນກໍເປັນຂ່າວງາວນະຄະເນາະ ທາງຝ່າຍຊຶກມານນະຄະ ທາງຝ່າຍ ທາງເມືອງໄທກໍໄດ້ລາຍງານວ່າ ຊຶກມານເຂົາງຽບໄດ້ຈຸ້ມກຽພຽນ 2000 ປາຍນະຄະເນາະ ກ້ອຍກາວ່າ ອັນວ່າ 2000 ປາຍນີ້ ໄປຫັນແຄບຫ້າງ ສັງເສມຽວນະ ສອງສະເຕມສະເຕ ລາດເອົາກ້ອຍຫືນະ. ອັນນັ້ນກໍເປັນທາງຝ່າຍຊຶກມານເຂົາຮູ້ໂຕດີຢູ່ນະຄະເນາະ. ເອົາ ຫາກຳເລັນສຸດໃນກໍຍິນຊົມນັບຢອມຂອງໝູນເຖິງພີ່ນ້ອງຜູ້ກຳແຖມປັນແຮວຂະດັງເສຍງຢູ່ຄະ. ຍິນຊົມນັບຢອມຍານຳເສ ຂ່າວໃຈກໍລຽກປະສົງຄະ.